ຄລິບນີ້ກໍພາພີ່ນ້ອງມາຈອດຖ່າຍຄລິບຢູ່ທີ່ໜ້າຕະຫຼາດສົດເນາະພີ່ນ້ອງ, ໜ້າຕະຫຼາດເທດສະບານໃນຕົວອຳເພີນີ້ລະ. ຕັ້ງກ້ອງຖ່າຍໄວ້ພີ່ນ້ອງເບິ່ງຜູ້ຄົນສັນຈອນໄປມາ ມາຈັບຈ່າຍຊື້ຂອງໃນຕະຫຼາດຕົວອຳເພີເນາະ. ນັ່ງຖ່າຍຄລິບໃຫ້ພີ່ນ້ອງເບິ່ງໄປ, ຄລິບແບບຢຸດຖ່າຍເນາະພີ່ນ້ອງ. ທຳຄລິບຕັ້ງກ້ອງໄວ້ ເບິ່ງການສັນຈອນ, ເບິ່ງຄົນມາຫາຊື້ກັບເຂົ້າກັບນ້ຳ, ມາຫາຊື້ຂອງຢູ່ຂອງກິນເພື່ອໄປໃຊ້ ໄປຢູ່ໄປກິນໃນຄົວເຮືອນ ໜ້າຕະຫຼາດສົດຕະຫຼາດນັດເນາະພີ່ນ້ອງ. ທີ່ເປັນໂກດັງຂຽວໆ ມຸງຫຼັງຄາສີຂຽວນະພີ່ນ້ອງ. ເຂົ້າໄປຂ້າງໃນຫັ້ນຈະມີຮ້ານຄ້າຮ້ານຂາຍເປັນແຜງ ແຜງຂາຍຜັກຂາຍອາຫານ ຂາຍອາຫານສົດອາຫານແຫ້ງ ຂາຍຂອງຢູ່ຂອງກິນ ໝ່ອງຈັບຈ່າຍຊື້ຂອງອາຫານໄປໄວ້ຢູ່ໄວ້ກິນເນາະ. ຜູ້ຄົນກໍຂົນຂອງມາຂາຍກໍມີ, ຜູ້ຄົນກໍເຂົ້າມາຊື້ອອກຈາກໄປນີ້ກໍມີພີ່ນ້ອງ. ເພາະວ່າໃນຕົວອຳເພີ ກໍທຳຄລິບແບບນີ້ພີ່ນ້ອງເບິ່ງ ກະເທື່ອຖືກອົກຖືກໃຈບາງຜູ້ບາງຄົນມັກຄລິບແບບສະໄຕນີ້ ໃນການປ່ຽນແຜນ ປ່ຽນແບບຄອນເທັນແບບໃໝ່ລອງເບິ່ງເນາະພີ່ນ້ອງ. ຄ່ອຍເຮັດຄ່ອຍໄປ ສະສົມກັນໄປ ປ່ຽນແປງກັນໄປເລື້ອຍ ຈາກຄລິບພາພີ່ນ້ອງຂັບລົດມໍໄຊທ່ຽວຊົມວິວນຳຂ້າງທາງ. ບັດນີ້ມາລອງເຮັດແບບຄລິບແບບຕັ້ງກ້ອງໄວ້ ເບິ່ງຜູ້ຄົນສັນຈອນໄປມາຄືເກົ່າລະຄັບ, ແຕ່ວ່າຜູ້ຄົນມາຫາຈັບຈ່າຍຊື້ຂອງໃນຕະຫຼາດເທດສະບານໃນຕົວອຳເພີເນາະ. ວິວທິວທັດກໍຖືວ່າດີພີ່ນ້ອງ ເພາະວ່າແຈ່ມໃສດີ ແຈ່ມໃສດີ ບໍ່ຄ່ອຍຄຶ້ມຟ້າຄຶ້ມຝົນ ມີແຕ່ແດດອອກມາ. ແດດອອກມາກໍດີໄປຢ່າງໜຶ່ງເນາະພີ່ນ້ອງ ເພາະວ່າມັນແຈ້ງ ມັນສະຫວ່າງດີ ແຈ່ມໃສດີ. ກໍບໍ່ເຖິງກັບຮ້ອນປານໃດດອກຄັບ ເພາະເປັນລະດູຝົນ. ລະດູຝົນແດດກໍບໍ່ຄ່ອຍຮ້ອນປານໃດ ຄັນຊ່ວງສ່ຳໃດສ່ຳໜຶ່ງ. ເບິ່ງເອົາພີ່ນ້ອງ ມີທຸກລົດນ້ອຍລົດໃຫຍ່ແລ່ນກັນໄປເລື່ອງທຳມະດາ ເພາະວ່າຜູ້ຄົນຕ້ອງໃຊ້ການສັນຈອນໃນຖະໜົນເສັ້ນກາງຕົວອຳເພີນີ້ເນາະ. ເພາະວ່າເປັນຕະຫຼາດໃຫຍ່ ມາຫາຊື້ຂອງຈັບຈ່າຍ ສິ່ງຂອງຕ່າງໆ ບໍ່ວ່າຈະເປັນຂອງໃຊ້ໃນຄົວເຮືອນ ຂອງເບັດເຕັດຕ່າງໆ ຂອງຢູ່ຂອງກິນ ອາຫານສົດ ອາຫານແຫ້ງນະພີ່ນ້ອງ ເສື້ອຜ້າໜ້າແພມີໝົດທຸກຢ່າງ ທຸກຢ່າງໃຫ້ເລືອກຊື້ເລືອກຫາ. ຜູ້ຄົນກໍເລີຍເຂົ້າມາ ຫຼັ່ງໄຫຼເຂົ້າມາຫາຊື້ຂອງ ອອກມາຈາກບ້ານນອກຊົນນະບົດກໍເດີນທາງເຂົ້າມາສູ່ຕົວເມືອງຕົວອຳເພີ ເພາະວ່າມາຊື້ຂອງຢູ່ຂອງໃຊ້ ເອົາໄວ້ໄປໃຊ້ໄປຢູ່ໄປກິນເນາະພີ່ນ້ອງ. ເປັນເລື່ອງທຳມະດານະຄັບ ໃນການດຳເນີນຊີວິດ.